ສະຫວັດດີຄັບ ວັນນີ້ຈະພາມາພໍ້ນະຄັບ ການຊື້ຫຸ້ນນະຄັບ. ບາງຄົນເພິ່ນຊວນວ່າຊື້ຫຸ້ນດີນະຄັບ ໄດ້ກຳໄລນະຄັບ. ອັນນີ້ກໍຈະໄປເຊື່ອເພິ່ນ 100% ນະຄັບ. ຜົມຈະມາພໍ້ນະຄັບ ຫຸ້ນເນີ້ຍ ມັນມີຂຶ້ນກໍມີເນາະ ວັນໄຫນມັນລົງກໍມີນະຄັບ. ອັນນີ້ຍົກຕົວຢ່າງທີ່ຜົມຊື້ມານະຄັບ. ອັນນີ້ເປັນຫຸ້ນສະຫະລັດນະຄັບ. ອໍຄັບ ອັນນີ້ຄືຫຸ້ນທີ່ມັນລົງນະຄັບ ຕົວທີ່ມັນລົງເນາະ ມີໜຶ່ງ ສອງ ສາມ ນີ້ເນາະ. ອັນນີ້ກໍແດງຫ້ຳໄວ້ນະຄັບ. ອັນນີ້ຄືຕອນທີ່ມັນລົງນະຄັບ ເທົ່າອັນນະຄັບເນາະ. ບາງຕົວມັນກໍມີຂຶ້ນນະຄັບ ກໍຂຶ້ນໜັກຂຶ້ນໜ້ອຍກໍແລ້ວແຕ່ນະຄັບ ສະຖານະການເນາະ ແລ້ວແຕ່ຂ່າວຢູ່ເນາະ. ບາງວັນທີ່ຂ່າວດີກໍຈະຂຽວໄວ້ ບາງວັນທີ່ຂ່າວບໍ່ຄ່ອຍດີກໍຈະແດງຫ້ຳໄວ້ ຈັ່ງຊີ້ນະຄັບ. ອັນນີ້ກໍເລີຍຖາມວ່າ ຄົນທີ່ສົນໃຈຈະຊື້ຫຸ້ນເນີ້ຍ ພໍ່ແມ່ພີ່ນ້ອງທັງຫຼາຍນີ້ນະຄັບ ຖ້າເພິ່ນມາຊວນລົງທຶນເນີ້ຍ ເຮົາຈະທຳໃຈຍອມຮັບໄດ້ກໍນະຄັບວ່າ ເວລາມັນລົງເນີ້ຍ ເຮົາຈະນອນຫຼັບກໍເນາະ ແລະ ເວລາມັນຂຶ້ນເນີ້ຍ ເຮົາຈະຮູ້ສຶກຈັ່ງໃດນະຄັບ. ທີ່ແນ່ໆ ເວລາມັນຂຶ້ນເນີ້ຍ ເຮົາກໍຈະດີໃຈຢູ່ແລ້ວນະຄັບ. ແຕ່ຖ້າມັນລົງນີ້ກໍນະຄັບເນາະ ມືໄກໜ້າຜາກ ບາງພ້ອງແຄ່ເອົາຕີນໄກໜ້າຜາກພຸ້ນກໍມີນະຄັບເນາະ. ອັນນີ້ກໍເລີຍຈະມາໃຫ້ຊົ່ງໃຈວ່າ ຈະໃຫ້ພໍ່ແມ່ພີ່ນ້ອງມາຄິດດີໆນະຄັບ ວ່າຈະຊື້ຈັ່ງໃດນະ. ອັນນີ້ເພາະລາຄາທອງນະຄັບ ທອງມັນກໍຊ່ວງນີ້ກໍຂາລົງເນາະ. ອັນນີ້ຜົມກໍຊື້ໄວ້ພ້ອງເນາະ ກໍລົງເໝືອນກັນນະຄັບເນາະ ລົງມາ 2.3% ແຕ່ກໍລົງໄວ້ບໍ່ໜັກນະຄັບ. ກໍອັນນີ້ຜົມກະວ່າກໍຄ່ອຍເກັບໄປເນາະ ທອງນີ້ນະ ມີຕັງເກັບຕັງໄດ້ເມື່ອໃດກໍຢອດໄປ. ກໍເອົາເງິນແບ່ງຈາກຊື້ລອດເຕີຣີມານັ້ນນະຄັບ ເອົາມາໃສ່ທອງໄວ້ພ້ອງກໍດີ. ຢ່າງໜ້ອຍຖ້າບໍ່ຖືກຫວຍ ເຮົາກໍຍັງມີທອງໄວ້ເປັນຕົວປະກັນເນາະ. ທອງມັນກໍ ມັນບໍ່ຫາຍໄປທັງໝົດເນາະ. ຖ້າຢ່າງຫວຍນີ້ນະ ລອດເຕີຣີນີ້ເນາະ ມື້ເຊົ້າກຳແຍງ ມະແລງກຳຂວ້າງນະຄັບ ຖ້າບໍ່ຖືກນະຄັບເນາະ. ອັນນີ້ກໍມາທຽບໃຫ້ຟັງເສີຍໆນະຄັບ. ຖ້າມີເພື່ອນຄົນໄຫນຂອງລຸງໆປ້າໆ ຫຼືວ່າໃຜ ພໍ່ແມ່ພີ່ນ້ອງເນາະ ມາຊວນລົງທຶນ ບອກວ່າຂຶ້ນໄດ້ກຳໄລໜັກນີ້ນະ ກໍຂໍໃຫ້ຊົ່ງໃຈໄວ້ກ່ອນເນາະ. ໜຶ່ງ ເຂົາອາດຈະເປັນແຊລູກໂສ້ກະ ຫຼືວ່າຖ້າເຮົາຊວນມາຫຼິ້ນຈະອີແຕ່ກະ ເຮົາກໍລອງສຶກສາຂໍ້ມູນດູດີໆນະຄັບ. ດຽວນີ້ໃນອິນເຕີເນັດມີປະເລີນະຄັບ ຈາກອາກູກະ ຈາກຢູທູບກະເນາະ ມັນກໍມີຄູບາອາຈານ ເພິ່ນມາສອນໃຫ້ຄວາມຮູ້ໄວ້ເຍອະແຍະເລີຍນະຄັບ. ວັນນີ້ກໍຂໍຝາກຂໍ້ຄິດໄວ້ປະມານເທົ່ານີ້ນະຄັບ. ຜົມກໍບໍ່ໄດ້ວ່າລົງທຶນຫຍັງເກັ່ງນະຄັບ ຜົມກໍສຶກສາໄປພ້ອມໆກັບພໍ່ແມ່ພີ່ນ້ອງນີ້ແຫຼະຄັບ. ພຽງແຕ່ກໍໃຄ່ມາບອກໃຫ້ຮູ້ກ່ອນນະຄັບວ່າ ເວລາລົງທຶນນະ ມັນກໍຈະເປັນຈະອີເນາະ ມີຂຶ້ນມີລົງ ຖ້າຊື້ຫຸ້ນນະຄັບ. ແຕ່ຖ້າໃຜບໍ່ຢາກມີຄວາມສ່ຽງກໍເອົາເງິນໄປຝາກທະນາຄານທີ່ໃຫ້ດອກເບ້ຍໜັກໜ້ອຍເນາະ. ມັນຈະມີບາງທະນາຄານ ມັນຈະເປັນແອັບເນີ້ຍຄັບ ແອັບທີ່ຜົມຊື້ຫຸ້ນເນີ້ຍ ເວລາຝາກຕັງມັນຈະໄດ້ດອກເບ້ຍປະມານ 4% ຕໍ່ປີນະຄັບ. ຄັບ ແລ້ວກໍເຮົາສາມາດຊື້ຫຸ້ນຫຍັງໄດ້ ຊື້ກອງທຶນກໍໄດ້ນະຄັບ. ກອງທຶນມັນຈະເປັນການກະຈາຍຄວາມສ່ຽງໄປໃນຫຸ້ນຫຼາຍໆຕົວທີ່ເຂົາຄັດມາເນາະ. ອັນນີ້ກອງທຶນນີ້ເພິ່ນຈະມີເຈົ້າໜ້າທີ່ຊຳນານເນາະ ຂອງທະນາຄານ ຂອງທີ່ເພິ່ນຮັບຊື້ເນີ້ຍ ເພິ່ນກໍຈະໄປໄລ່ເອົາອັນທີ່ເພິ່ນຄິດວ່າໜ້າຈະໄດ້ກຳໄລເນີ້ຍ ເອົາມາ ກອງລວມກັນ ແລ້ວກໍມາລະດົມໝູ່ເຮົາເນຍ ຈາມເຮົາທີ່ໃຈກໍໄດ້ລົງທຶນເນຍ ແຕ່ບໍ່ຢາກສ່ຽງສູງເນາະ ກໍຮອມດັງກັນ ເພິ່ນໄປຊື້ ເພິ່ນກໍຄິດຄ່າດຳເນີນການ ແລ້ວແຕ່ທຳນຽມ ຄ່າທຳນຽມຂອງແຕ່ລະຕົວ ທຸກຕົວມັນຄ່າທຳນຽມບໍ່ເທົ່າກັນນະຄັບ. ບາງຕົວກໍ 0.03% ຕໍ່ປີ ບາງຕົວກໍ 0.1 0.5% ຕໍ່ປີ ທີ່ຂອງເງິນລົງທຶນນະຄັບ. ອັນນີ້ກໍຝາກໄປດູລາຍລະອຽດເລັກໆນ້ອຍໆ ມື້ນີ້ແຫມກຳນະຄັບ. ຖ້າພີ່ນ້ອງ ພໍ່ແມ່ພີ່ນ້ອງສົນໃຈຫຍັງຈະໄດ້ກໍກົດຕິດຕາມ ກົດແຊໄວ້ກ່ອນນະຄັບ. ດຽວຜົມຈະມາອັບຄລິບລົງໃຫ້ໃໝ່ນະຄັບເນາະ. ວັນນີ້ກໍຂອບຄຸນທີ່ຮັບຊົມນະຄັບ. ສະຫວັດດີຄັບ.